ະບາຍດີກັບສະຫວັດດີພີ່ໆ FC ຝັ່ງໄທແລ້ວກໍຝັ່ງລາວທຸກຄົນເດີ. ຍິນດີຕ້ອນຮັບເຂົ້າສູ່ຊ່ອງເກັດແກ້ວສາວລາວ ເຊັ່ນເກົ່າເຊັ່ນເຄີຍອີກແລ້ວເນາະ. ຕອນນີ້ເດ້ເນາະ ພີ່ໆ FC ທຸກຄົນພາກັນຮັບຊົມຢູ່ໃສ ຢູ່ລາວຢູ່ໄທ ກໍສາມາດຄອມເມັນບອກສາວເກັດແກ້ວໄດ້ເນາະ ທຸກຄົນເນາະ. ຊຶ່ງມື້ນີ້ສາວເກັດແກ້ວກໍໄປເຫັນຄລິບວິດີໂອທີ່ວ່າກຳລັງດັງໆ ແຫຼະທຸກຄົນເນາະ ທີ່ວ່າຫຼາຍຊ່ອງຫຼາຍຂ່າວເພິ່ນກະເອົາລົງ ຫຼັງຈາກ 3-4 ວັນທີ່ຜ່ານມາຫັ້ນແຫຼະທຸກຄົນເນາະ. ຊຶ່ງແບບສາວເກັດແກ້ວກໍໄດ້ໄປເຫັນຄລິບວິດີໂອຂອງເພິ່ນ ແລ້ວກໍເກີດຄວາມສົງໄສເນາະ ນ້ອງພາຍັກ ສີພັນນົມເນາະທຸກຄົນ ທີ່ວ່າໄດ້ຮັບ MVP ຂອງກິລາຟຸດບອນເຈັດສີເນາະທຸກຄົນເນາະ ທີ່ປະເທດໄທ. ເພິ່ນນະເປັນຄົນລາວເນາະທຸກຄົນເນາະ. ສາວເກັດແກ້ວເອງຍັງບໍ່ໄດ້ຂໍ້ມູນຊັດເຈນ ຖ້າຫາກຜູ້ໃດທີ່ວ່າຮູ້ຂໍ້ມູນຊັດເຈນ ສາມາດຄອມເມັນບອກສາວເກັດແກ້ວໄດ້ໃນໃຕ້ຄອມເມັນໄດ້ເນາະ. ເພາະວ່າພະຍາຍາມໄປຫາແລ້ວ ແຕ່ວ່າມັນຍັງມີຂໍ້ມູນທີ່ວ່າແຕກອອກເປັນສອງຝ່າຍເນາະທຸກຄົນເນາະ. ຄືວ່ານ້ອງນະເປັນຄົນລາວ 100% ນະ ແຕ່ບໍ່ແນ່ໃຈວ່າເກີດຢູ່ລາວ ຫຼືວ່າເກີດຢູ່ໄທ. ໃນປັດຈຸບັນນີ້ກຳລັງສຶກສາຢູ່ທີ່ປະເທດໄທເນາະທຸກຄົນເນາະ. ແຕ່ກະບາງແຫຼ່ງຂໍ້ມູນກະ ສາວເກັດແກ້ວເອງກະໄປເຫັນມາ ເພິ່ນວ່າເປັນນັກກິລາທີມຊາດລາວແດ່ ກໍເລີຍງົງວ່າໃຫຍ່ຢູ່ລາວ ຫຼືວ່າໃຫຍ່ຢູ່ໄທ. ທີ່ສຳຄັນ ອັນນີ້ກໍບໍ່ໄດ້ສຳຄັນປານໃດ ທີ່ວ່າທຸກຄົນ ປະເທດໄທເພິ່ນໃຫ້ໂອກາດຄົນລາວເຮົາທີ່ ຜູ້ໃດທີ່ວ່າມີຄວາມສາມາດສະແດງຄວາມມາດສຸດໆ ຕົງນີ້ ນີ້ກໍກຳລັງໂດ່ງດັງແຮງທຸກຄົນ. ເຊິ່ງສາວເກັດແກ້ວໃນຖານະຄົນລາວກໍຂໍສະແດງຄວາມຍິນດີຫຼາຍໆເດີ ທີ່ວ່າສະແດງຄວາມຍິນດີທຸກຄົນທີ່ໃນທີມເລີຍເນາະ ຄົນທີ່ວ່າຄວ້າແຊ້ມໄປໄດ້ແລ້ວ. ສາວເກັດແກ້ວເອງກໍນັ່ງເບິ່ງຄລິບໝົດມື້ເນາະທຸກຄົນເນາະ. ກໍຄືແບບເພິ່ນນະ ປີກາຍນີ້ເສຍແຊ້ມໄປເນາະ ເສຍແລ້ວກໍໄຫ້ເນາະທຸກຄົນເນາະ. ຈົນປີນີ້ເພິ່ນກໍໄດ້ເຮັດໄດ້ສຳເລັດເນາະທຸກຄົນ ຄວ້າແຊ້ມແລ້ວ. ສາວເກັດແກ້ວເອງກະໄດ້ເອົາຄລິບມາເນາະທຸກຄົນເນາະ ໃຫ້ທຸກຄົນໄດ້ຮັບແດ່ ມີທັງການສຳພາດ ວິທີການຝຶກຊ້ອມທຸກຄົນ. ແລ້ວກະອີກຢ່າງໜຶ່ງເນາະ ເພິ່ນທີ່ວ່າມີຄອມເມັນຫຼາຍໆເຂົ້າມາຈາກໃຈຄົນລາວຫຼາຍໆຄົນເນາະ ຊຶ່ງແບບເພິ່ນຢາກໄປປ່ຽນສັນຊາດໄທ ຢູ່ໄທເນາະທຸກຄົນເນາະ. ກະເລີຍແບບຄົນລາວ ແລະ ພີ່ໆຄົນໄທທຸກຄົນກໍແບບຝາກໄປຖາມຄົນລາວວ່າມີຄວາມຄິດເຫັນຈັ່ງໃດເນາະທຸກຄົນເນາະ. ດຽວເຮົາຈະໄປຕິດຕາມ ແລ້ວກະອ່ານຄອມເມັນກັນເນາະທຸກຄົນ ວ່າຄົນລາວຈະມີຄວາມຄິດເຫັນຈັ່ງໃດກ່ຽວກັບຄລິບວິດີໂອທີ່ນ້ອງວ່າຢາກໄປເປັນສັນຊາດໄທເນາະທຸກຄົນ. ແລະສຳລັບຄວາມຄິດຂອງສ່ວນໂຕຂອງສາວເກັດແກ້ວເອງກະແບບ ຖ້ານ້ອງຢາກປ່ຽນເປັນສັນຊາດໄທ ຢາກຢູ່ໄທ ກະຍິນດີນຳທຸກຄົນ ເພາະວ່າຄົນໄທເຂົາເປັນຄົນທີ່ວ່າຜູ້ໃດເກັ່ງເນາະ ມີຄວາມສາມາດ ເຂົາຈະຊັບພອດທຸກຢ່າງ. ຫຼາຍຄົນທີ່ວ່າຄົນລາວເຮົາໄປສ້າງຜົນສຳເລັດຢູ່ໃນປະເທດໄທກໍວ່າໄດ້ ກະຍິນດີໃຫ້ນ້ອງປ່ຽນສັນຊາດກໍໄດ້ທຸກຄົນ ເພາະວ່າເມືອງໄທຖ້າຢູ່ແລ້ວຜູ້ໃດທີ່ມີຄວາມສາມາດ ເພິ່ນກະຈະແບບຊັບພອດເຮົາເຕັມທີ່ວ່າຊັ້ນຊະເນາະທຸກຄົນເນາະ. ດຽວເລື່ອງລາວຈະເປັນຈັ່ງໃດ ເຮົາໄປຕິດຕາມຮັບຟັງຄລິບວິດີໂອນຳກັນເລີຍເນາະ ໄປ. ยังไงครับ เมื่อนักเตะดาวรุ่งชาว สปป ลาว ออกมาให้สัมภาษณ์หลังการแข่งขัน บอกว่าอยากได้สัญชาติไทย และอยากติดทีมชาติไทย อยากรับใช้ทีมชาติไทย หลังจากแข่งขันกีฬา 7HD ซึ่งเป็นกระแสอย่างมากในสังคมไทยที่ผ่านพ้นไป ทำให้หลายๆ คนให้ความสนใจกับนักเตะคนหนึ่งที่มีสัญชาติชาว สปป ลาว แต่สังกัดของเขานั้นคือทีม อบจ ชัยนาท ที่คว้ารางวัลชนะเลิศครั้งนี้ไป ที่สำคัญเลยก็คือ นักเตะชาวลาวคนนี้ได้รางวัล MVP หรือนักเตะยอดเยี่ยมด้วยนะครับทุกคน โอ้โห ต้องบอกว่าเป็นปรากฏการณ์และเป็นเรื่องที่ทั้งไทยและลาวกำลังพูดคุยกันพอสมควร ล่าสุดมานี้นะครับ มีเพจจากทาง สปป ลาว เป็นเพจใหญ่เลยนะครับ ได้นำเรื่องราวของน้องเนี่ยไปลงที่เพจ แล้วก็ถามความเห็นชาว สปป ลาว ว่า เอ๊ะ คิดเห็นยังไง รู้สึกยังไง อยากจะบอกกับน้องว่ายังไงบ้าง เมื่อน้องเนี่ยได้ออกมาให้สัมภาษณ์บอกว่าอยากได้สัญชาติไทย และอยากติดทีมชาติไทย อยากรับใช้ทีมชาติไทย ทั้งๆ ที่จริงๆ แล้วน้องเองก็ติดทีมชาติลาว แล้วก็ได้รับใช้ทีมชาติลาวมาแล้วด้วย น้องชายคนนี้มีชื่อว่าน้องพยัคฆ์ศรีพนมนะครับ หรือที่เรียกว่ากัปตันบิ๊กนั่นเองนะครับ โอ้โห ต้องบอกว่าเป็นกองกลางตัวเก่งของโรงเรียน อบจ ชัยนาท ເຈົ້າບິກ ຫຼື ນ້ອງພະຍັກ ສີພະນົມ นะครับ ได้เกิดที่เมืองไทย และคุณพ่อคุณแม่นั้นเป็นชาว สปป ลาว ทำงานอยู่ที่จันทบุรี ก่อนที่จะได้มาเรียนอยู่ที่จังหวัดชัยนาท เจ้าบิ๊กเติบโตและเรียนที่เมืองไทยมาตລອດนะครับ และเจ้าบิ๊กก็มีชื่อเสียง มีความสามารถในการเล่นกีฬาฟุตบอล โดยเฉพาะอย่างยิ่งในปี 2023 ได้เข้าร่วมการแข่งขันนัดชิงชนะเลิศในนามของทีมโรงเรียน อบจ. ชัยนาทมาแล้วหนึ่งครั้ง และครั้งนั้นเขายังเด็กเกินไป ยังไม่สามารถคว้าแชมป์ได้ แต่หลายคนได้เริ่มรู้จักเจ้าบิ๊กมาแล้ว จນກະທັ່ງໃນປີ 2025 ນີ້ ເຈົ້າບິກໄດ້ມາໃນນາມຂອງກັບຕັນທີມ ຫຼືທີ່ຮຽກວ່າກັບຕັນບິກ ພາທີມ อบจ. ชัยนาท เข้าสู่นัดชิงชนะเลิศ ได้พบกับทีมหมอนทองวิทยาที่เป็นกระแสทั่วทั้งประเทศไทย และรวມถึงต่างประเทศที่ให้ความสນໃຈ ຈົນທີ່ທຸກຄົນໄດ້ເຫັນນະຮະວ່າພາບບັນຍາກາດນັ້ນມັນເປັນປາກົດການທີ່ໄມ່ເຄີຍເກີດຂຶ້ນທີ່ໄໜມາກ່ອນ ແລະໄມ່ມີໃຄຄິດວ່າຈະເກີດຂຶ້ນໃນເມືອງໄທ ຊຶ່ງເປັນພຽງແຄ່ການແຂ່ງຂັນກິລາຟຸດບອນໃນລະດັບມັດທະຍົມ ຊຶ່ງອາຍຸໄມ່ເກີນ 18 ຫຼື 19 ປີເທົ່ານັ້ນນະຄັບ. ໂອ້ໂຫ ຕ້ອງບອກວ່າປາກົດການແບບນີ້ນັ້ນຫຼາຍສິບປີແລ້ວທີ່ໄມ່ເຄີຍເກີດຂຶ້ນໃນປະເທດໄທ. ຕ້ອງບອກວ່າສະໜາມສຸພັດຊະລາໄສ ຊຶ່ງເປັນສະໜາມກິລາແຫ່ງຊາດນັ້ນ ມີຄວາມຈຸໄມ່ຕ່ຳກວ່າ 20,000 ຄົນເນີ້ຍ ລົ້ນທະລັກອອກມາ ແລະມີອີກຫຼາຍຄົນທີ່ໄມ່ມີທີ່ນັ່ງ ໄມ່ມີທີ່ຢືນ. ຕ້ອງບອກໄດ້ເລີຍວ່າໃຄທີ່ຢູ່ໃນສະໜາມນັ້ນຕ້ອງຮູ້ສຶກປະທັບໃຈ ແລະຈົດຈຳໄປໄມ່ມີວັນລືມເລີຍທີດຽວຄັບ. ມາພູດເຖິງເລື່ອງລາວຂອງເຈົ້າບິກ ຊຶ່ງເປັນນັກເຕະຍອດຢ້ຽມ ເປັນນັກເຕະທີ່ໄດ້ຮັບລາງວັນ MVP ໃນທັວນາເມັນນີ້. ຕ້ອງບອກວ່າຫຼາຍຄົນໄດ້ພູດເຖິງ ເພາະເຈົ້າບິກເປັນຊາວ ສປປ ລາວ ມີສັນຊາດເປັນຊາວ ສປປ ລາວ ແຕ່ເຈົ້າບິກມາເກີດທີ່ເມືອງໄທ ເຕີບໂຕທີ່ເມືອງໄທ ແລະທີ່ສຳຄັນ ເຈົ້າບິກໄດ້ໃຫ້ສຳພາດຜ່ານສື່ຫຼັງຈາກການແຂ່ງຂັນເສັດສິ້ນ ບອກວ່າ ຜົມຢາກໄດ້ສັນຊາດໄທ ແລະຜົມຢາກເປັນນັກເຕະທີມຊາດໄທ ຢາກສວມເສື້ອທີມຊາດໄທ ທີ່ມີທຸງຕຣາສັນຍະລັກປະເທດໄທ. ໂອ້ໂຫ ຕ້ອງບອກວ່າເລື່ອງນີ້ຕ້ອງຫຍິບມາພູດຄຸຍ ແລ້ວກໍຕ້ອງມີການພູດຄຸຍ ແລະສອບຖາມໄປທີ່ຊາວ ສປປ ລາວ ວ່າຄິດເຫັນຍັງໄງກັບເລື່ອງນີ້. ສະຫວັດດີຄັບ ຜົມນາຍພາຍັກ ສີພະນົມ ຈາກທີມ อบจ. ชัຍนาทครับ ຕຳແໜ່ງກອງກາງຄັບ. ແລ້ວທຳໄມເຖິງໄດ້ມາຢູ່ທີ່ อบจ. ชัยนาทครับ? ກໍພໍດີໂຄ້ຊທີ່ຈັນເຂົາຮູ້ຈັກກັບໂຄ້ຊອ້ອນຄັບ ແລ້ວທີນີ້ໂຄ້ຊອ້ອນໄດ້ເຫັນແວວ ກໍເລີຍຊວນມາຮຽນທີ່ໄຊນາດຄັບ. กี่ปีแล้วที่เรามาอยู่ที่นี่? ກໍປີທີຫົກແລ້ວຄັບ ປີສຸດທ້າຍແລ້ວຄັບ. เป็นไงบ้างครับกับทีมนี้ ความรู้สึกเรา? ກໍຮູ້ສຶກປະທັບໃຈມາກຄັບ ອົບອຸ່ນມາກຄັບ อบจ. ໄຊນາດ. ຕອນນີ້ຍັງເປັນສັນຊາດໄທຢູ່? ຕອນນີ້ຍັງເປັນສັນຊາດລາວຢູ່ຄັບ ກໍຖ້າມີໂອກາດກໍຢາກໄດ້ສັນຊາດໄທ. ຢາກເລ່ນໃຫ້ທີມຊາດໄທໄໝຄັບ? ຢາກເລ່ນຄັບ. ຊາວ ສປປ ລາວ ກໍມີການສະແດງຄວາມຄິດເຫັນກັນເຍອະແຍະເລີຍທີດຽວຄັບ ມີການພູດຄຸຍຖົກຖຽງກັນໃນໂຊຊຽວກັນເຍອະທີດຽວ. ຕັນທີມຂ້າມພົມແດນແຫ່ງສັດທາແລະສັກສີຂອງຊາຍທີ່ຊື່ ພະຍັກ ສີພະນົມ ຈາກໂຮງຮຽນ อบจ. ໄຊນາດ ໃນຖານະຕຳນານຍຸກໃໝ່ ເພາະໃນໂລກຂອງຟຸດບອນມີເລື່ອງລາວຊີວິດມາກມາຍທີ່ໄດ້ຖືກຂຽນຂຶ້ນດ້ວຍຢາດເຫງື່ອ, ນ້ຳຕາ ແລະບົດກະວີຊີວິດສະບັບນີ້ ເລື່ອງລາວຊີວິດຈິງບົນຄວາມພູມໃຈ ຈາກເດັກໜຸ່ມທຳມະດາຄົນນີ້ທີ່ຊື່ ພະຍັກ ສີພະນົມ ຈາກປະເທດ ສປປ ລາວ ສາຍເລືອດຄົນລາວ 100% ພ້ອມໄດ້ຂຽນບັນທຶກໃນໜ້າປະຫວັດສາດ ໄດ້ຢ່າງພາກພູມໃຈວ່າຄັ້ງໜຶ່ງໃນຊີວິດໄດ້ເປັນນັກຟຸດບອນເຍົາວະຊົນທີມຊາດ ສປປ ລາວ ຢ່າງເຕັມພາກພູມ ຜູ້ທີ່ກ້າຢືນຢັດຂ້າມພົມແດນແຫ່ງສັກສີ ດ້ວຍຄວາມເຊື່ອວ່າຈະເອົາດີດ້ານເສັ້ນທາງຟຸດບອນໃຫ້ໄດ້ ເພື່ອມາຕາມລ່າຄວາມຝັນໃນພື້ນແຜ່ນດິນໄທ ໃນຖານະນັກສູ້ຕົວຈິງ ເພາະຄວາມຝັນມັນໄມ່ຮູ້ຈັກພົມແດນ ເພາະຄວາມຝັນມັນໄມ່ຮູ້ຈັກເຊື້ອຊາດ ເພາະຄວາມຝັນມັນໄມ່ຮູ້ຈັກຕົ້ນຕະກູນ ແລະຄວາມຝັນມັນໄມ່ຮູ້ຈັກສະຖານທີ່ເກີດ ແຕ່ຄວາມຝັນສະບັບນີ້ມັນຮູ້ຈັກດີ ຈາກຫົວໃຈຂອງນັກສູ້ທີ່ໄມ່ມີວັນຍອມແພ້ຕໍ່ໂຊກຊະຕາທີ່ຜ່ານມາ ຈຶ່ງໄດ້ຖືກກຳເນີດເກີດເປັນບົດກະວີຊີວິດລາຄາແພງ ທີ່ໄດ້ແປປ່ຽນພາບຈຳວ່າຈາກເດັກໜຸ່ມທຳມະດາໃນວັນນັ້ນ ມາວັນນີ້ ເຂົາຢືນຢັດຢູ່ໃນຖານະກັບຕັນທີມຂອງໂຮງຮຽນ อบจ. ໄຊນາດ ຢ່າງເຕັມພາກພູມ ເປັນດັ່ງສັນຍະລັກແຫ່ງຄວາມພະຍາຍາມ ແຫ່ງການຕໍ່ສູ້ ຜູ້ໄມ່ເຄີຍໃຫ້ໂຊກຊະຕາມາຂີດຂຽນເສັ້ນທາງ ໃນຄວາມລັກແລະຄວາມສັດທາຂອງວິຊາຊີບນັກຟຸດບອນ ພ້ອມເປັນຕົວແທນໃນຄຳວ່າ ຈະໄມ່ຍອມແພ້ ຖ້າຍັງໄມ່ໝົດລົມຫາຍໃຈ ຖ້າຍັງໄມ່ໝົດລົມຫາຍໃຈ ຈະຂໍສູ້ຕໍ່ໄປ ໃຫ້ສົມສັກສີຂອງນັກສູ້. ພະຍັກ ສີພະນົມ ນັກເຕະທີມຊາດລາວ U17 ພາທີມ อบจ. ໄຊນາດ ເຂົ້າຊິງຊະນະເລີດບານເຕະນັກຮຽນເຈັດສີໄດ້ສຳເລັດ ຫຼັງຊະນະທີມຫົວຫີນວິທະຍາຄົມໄປ 5 ປະຕູຕໍ່ 3. ທັງສອງທີມແມ່ນແລກກັນຢ່າງດຸເດືອດ ແລະ ທັງສອງທີມແມ່ນມີນ້ຳໃຈນັກກິລາ. ຈະໄປອ່ານຄວາມຄິດເຫັນຄອມເມັນຂອງຊາວ ສປປ ລາວ. ສາວເກັດແກ້ວກໍບໍ່ໄດ້ເອົາມາຫຼາຍ ເອົາມາໜ້ອຍດຽວເນາະທຸກຄົນ. ດຽວເຮົາໄປອ່ານກັນເລີຍເນາະທຸກຄົນເນາະ ວ່າຈະມີຄວາມຄິດເຫັນຈັ່ງໃດ ພ້ອມບໍ່ທີ່ວ່ານ້ອງຢາກປ່ຽນເປັນສັນຊາດໄທ ຫຼືວ່າທີມຊາດໄທ ຢາກນຸ່ງເສື້ອທີມຊາດໄທເນາະທຸກຄົນເນາະ. ໄປຟັງກັນເລີຍ ມາຟັງຄວາມຄິດເຫັນແລກກັນເລີຍເນາະທຸກຄົນເນາະ. ຂ້ອຍກໍຢາກ ໄດ້ສັນຊາດໄທເໝືອນກັນເນາະ ພຸ້ນແຫຼະ ພໍຊິໄດ້ເປັນໄວລຸ້ນດູໄບວ່າຊັ້ນ. ໂອ້ໂຫ ເມື່ອຍນຳຄົນທີ່ຈົມປັກກັບກຽດ ສູ້ໆເດີນ້ອງ ແບບໃຫ້ກຳລັງໃຈນ້ອງທີ່ນ້ອງຢາກປ່ຽນເປັນສັນຊາດໄທເນາະທຸກຄົນເນາະ. ແມ່ນຄວາມລາວ ຫຼິ້ນບ້ານຢູ່ໄທ ຄ່າໂຕສູງ ນັກເຕະລາວຫຼາຍຄົນຍັງໄປເຕະຢູ່ທີ່ປະເທດໄທ. ໂອ້ໂຫ ອີກຄອມເມັນຕໍ່ມາ ຖ້າເປັນໄປໄດ້ ແຮ່ງຢາກໃຫ້ນ້ອງໄດ້ສັນຊາດໄທ ເພາະນ້ອງເກັ່ງເກີນກວ່າຈະມາຢູ່ລາວຊ້ຳເນາະ ບໍ່ຢາກທຳຮ້າຍຄວາມຝັນຂອງເດັກນ້ອຍ. ໂອ້ໂຫ ທຸກຄົນເນາະ ແຕ່ລະຄອມເມັນເນາະທຸກຄົນເນາະ ໂອ້ໂຫ ຂ້ອຍໃຫ້ ຖ້າຄົນລາວ ຖ້ານ້ອງໄດ້ສັນຊາດແທ້ ກະຍິນດີນຳ ອະນາຄົດສົດໃສ. ໂອ້ໂຫ ທຸກຄົນ ແຕ່ລະຄອມເມັນເນາະທຸກຄົນ ຂ້ອຍເປັນຄົນລາວທີ່ຢາກໄດ້ສັນຊາດໄທມາກໆ ພໍ່ແມ່ ຍັກ ສີພະນົມ ບໍ່ແມ່ນເປັນຄົນລາວບໍ? ໂອ້ ໜ້າຈະແມ່ນຄົນລາວແຫຼະເນາະທຸກຄົນເນາະ. ໂອ້ໂຫ ທຸກຄົນ ເປັນຈັ່ງໃດຫຼັງຈາກທີ່ວ່າໄດ້ຮັບຟັງຮັບຄລິບກັບສາວກິດແກ້ວເນາະ ຊຶ່ງນ້ອງນະເປັນຄົນລາວແທ້ໆເນາະ ພໍ່ແມ່ກໍເປັນຄົນລາວເນາະ ພໍ່ກໍເປັນຄົນລາວ ແມ່ກໍເປັນຄົນລາວ ເພາະວ່າພໍ່ແມ່ເພິ່ນໄປທຳງານ ຫຼືວ່າໄປເຮັດວຽກຢູ່ທີ່ປະເທດໄທ ແຕ່ວ່ານ້ອງເປັນຄົນທີ່ວ່າເກີດຢູ່ປະເທດໄທເນາະທຸກຄົນ. ກະຕາມທີ່ສາວກິດແກ້ວເຄີຍໄດ້ຍິນເຂົາເຈົ້າວ່າເນາະທຸກຄົນເນາະ ຕ້ອງຂໍອະໄພໃນສຽງລົບກວນຫຼາຍໆເນາະທຸກຄົນເນາະ. ນ້ອງກໍຈະສາມາດປ່ຽນເປັນສັນຊາດໄທໄດ້ບໍ່ທຸກຄົນເນາະ ຊຶ່ງແບບນ້ອງກໍເກີດຢູ່ໄທ ມີໃບແຈ້ງເກີດຢູ່ໄທ ໜ້າຈະປະມານນີ້ບໍ່ທຸກຄົນເນາະ. ແລ້ວກໍໜ້າຈະສາມາດເປັນສັນຊາດໄທໄດ້ບໍ່ ຫຼືວ່າຈັ່ງໃດເນາະ ພີ່ໆ FC ຄົນໃດທີ່ວ່າຮູ້ກ່ຽວກັບເລື່ອງລາວແບບນີ້ ແລ້ວວ່າເກີດຢູ່ໄທເນາະ ແລ້ວກໍມີໃບແຈ້ງເກີດຢູ່ໄທ ກະສາມາດປ່ຽນສັນຊາດໄທໄດ້ບໍ່ທຸກຄົນ? ເພາະວ່ານ້ອງເພິ່ນກະຢາກປ່ຽນເປັນສັນຊາດໄທ ຢາກເປັນທີມເຕະບອນຊາດໄທເນາະ ແລ້ວກໍຢາກໃສ່ເສື້ອທີມຊາດໄທເນາະທຸກຄົນເນາະ. ເນາະ ກະເລີຍນ້ອງກະເລີຍວ່າຢາກປ່ຽນ ເພາະວ່າຫຍັງທຸກຄົນ ແບບຢູ່ທີ່ໄທລະ ເພິ່ນຊັບພອດຄົນທີ່ວ່າເກັ່ງ ແລະ ມີຄວາມສາມາດຢູ່ແລ້ວເນາະທຸກຄົນເນາະ. ແຕ່ຄອມເມັນຂອງຄົນລາວເຮົາສ່ວນຫຼາຍກໍຈະແມ່ນຈະຍິນດີໄດ໋ ທີ່ວ່າໃຫ້ນ້ອງປ່ຽນສັນຊາດໄປຝັ່ງໄທ ເປັນສັນຊາດໄທເນາະທຸກຄົນເນາະ ເພາະວ່າເມືອງໄທເຂົາເປັນເມືອງທີ່ວ່າຊັບພອດຄົນລາວ ຫຼືວ່າຄົນເກັ່ງເນາະ ເຂົາຊັບພອດບໍ່ຄືກັບປະເທດລາວເຮົາ ເຖິງວ່າເຮົາເກັ່ງ ແຕ່ເຮົາແບບບໍ່ມີເງິນ ບໍ່ມີອີ່ຫຍັງ ກະອາດຈະແບບເດີນຕາມຄວາມຝັນຂອງຕົວເອງບໍ່ໄດ້ເນາະທຸກຄົນເນາະ. ແຕ່ວ່າຢູ່ໄທເພິ່ນສາມາດສ້າງຄວາມຝັນໃຫ້ເຮົາໄດ້ເນາະທຸກຄົນເນາະ. ແຕ່ລະຄອມເມັນເນາະທຸກຄົນ ກໍຫຼາຍຄອມເມັນ ແຕ່ວ່າສາວກິດແກ້ວກໍເອົາມາແຄ່ບາງສ່ວນເນາະທຸກຄົນເນາະ. ໃນຖານະຄົນລາວກໍຍິນດີໃຫ້ນ້ອງປ່ຽນສັນຊາດ ເພາະວ່າຖ້ານ້ອງປ່ຽນສັນຊາດໄທ ນ້ອງຈະສາມາດເຮັດອີ່ຫຍັງທຸກຢ່າງໄດ້ ເປັນຂອງແບບຄວາມຝັນຂອງນ້ອງຫັ້ນນະທຸກຄົນເນາະ. ຍິນດີນຳທຸກຄົນເນາະ. ເອົາລະເນາະ ພີ່ FC ເນາະ ຄລິບວິດີໂອໃນສາວກິດແກ້ວກໍຈະໄດ້ຂໍຕົວລາໄປກ່ອນເນາະ. ຂອບໃຈທຸກຄົນທີ່ວ່າຕິດຕາມ ແລະ ຮັບຊົມ. ຖ້າຄຳໃດທີ່ວ່າສາວກິດແກ້ວເວົ້າບໍ່ຖືກ ບອກບໍ່ຄ່ອງ ກໍຕ້ອງຂໍໂທດຂໍອະໄພນຳທຸກຄົນດ້ວຍ ນຳ FC ທຸກຄົນດ້ວຍເນາະ. ກ່ອນຊິຈົບຄລິບວິດີໂອ ສາວກິດແກ້ວກໍຝາກພີ່ໆ FC ທຸກຄົນກົດໄລ ແລະ ກໍເປັນກຳລັງໃຈໃຫ້ກັບສາວລາວນຳເດີ. ສຳລັບຄລິບນີ້ຂໍຕົວລາໄປກ່ອນ.